नमस्कार दर्शक बंधु वैदिक ज्योतिष शास्त्र दर्शन कार्यक्रम आपण मानक मु स्वागत जनाऊँगी। दर्शक बंधु आसतु आज आलोचना करवा ग्रह भाव फल। यही क्रम देवगुरु बृहस्पति विषय आमे आज तृतीयस्थ भाव फल विषय आलोचना करवा। आपणकर लग्न कुंडली देखंतु। आपणकर लग्न जदि जानी नांती आपण जानतु किपरि जानी परिबे। आपणकर लग्न कुंडली रे जोटी ल लेखा होता है बा एक लेखा होता है से होची आपणकर लग्न। से लग्न रु आपण जेतेबेले गणिकी जाउछंती 1 2 3 3 नंबर गृह बा तृतीय भाव। से तृतीय भाव रे जदि बृहस्पति अवस्थान करिछंती आपण को कौन फल देइथांती। से बृहस्पति देवगुरु बृहस्पति होउछंती सर्वाधिक शुभ फल ग्रह एवं तांकर दृष्टि होउची अमृत दृष्टि। से सब प्रकार जातक को नैसर्गिक शुभ ग्रह जहाँकि सब बेले शुभ फल देवाई चेष्टा करिथांती से देवगुरु बृहस्पति। आपण तृतीय स्थान जातक रे मन रखंतु से होउची भाई भौणी मानकर स्थान। से तृतीय स्थान पराक्रम स्थान अर्थात आपणकर कार्य करिवार दक्षता स्थान। आपण व्यक्तित्वर पराक्रम कार्य करिवार कैपेसिटी केते रहुची सेही स्थान रो आमे विचार करिथाउ। आपण जेतेबेले बृहस्पति से तृतीय रे रहिचांती निश्चित जातक को पराक्रमी करैथांती एवं लोभशक्त मध्य करैथांती। काम करबा सहित तांकर प्रत्येक जिनिसटो लोभ रहिताए जहाँकि जमिति मिठा प्रति लोभ खाद्य हिसाब रे एवं डायबिटीज रोग एवं रोग द्वारा मध्य किछि से जातक को भोग कष्ट भोग करई थांती। तृतीय रे बृहस्पति बृहस्पति निश्चित जातक को जेतेबेले शुभ अवस्था रे रहउचंती। आपण सब बेले मन रखंतु गोटे ग्रहर शुभ अवस्था एवं अशुभ अवस्था एई दुईटा ही जातक को शुभ फल एवं अशुभ फल प्राप्त करैबारे सहायक होइतांती। तांकर शुभ अवस्था सब बेले आपण देखिबे बृहस्पति तांकर उच्च क्षेत्र रे जेतेबेले रहउचंती कर्कट राशि रे तृतीयस्थ हेतिबे अथवा तांकर स्वक्षेत्र बा निज गृह धनुराशि एवं मीन राशि। से मीन राशि धनुराशि रे यदि तृतीयस्थ हेतिबे अथवा तांकर मित्र ग्रह रवि चंद्र मंगल रविचंद्र मंगल सहित से युक्त होइथिबे बा रविचंद्र मंगल गृह रे रहिथिबे एवं तांकर मित्र ग्रह मानकर दृष्टि तांको ऊपर पड़ुथिबो। निश्चित बृहस्पति बलवान अवस्था रे रहंती शुभ अवस्था रहंती सेतेबेले जातक को शुभ फल निश्चित भोग करैतांती। बृहस्पतिंकर दृष्टि होउची तीनिटी दृष्टि जहाँकि बृहस्पतिंकर दृष्टि अमृत दृष्टि। से जोटी रही थांती जतिकी फल देई न थांती तांकर दृष्टि जो जगह को पड़ी थाए सेठी से अधिक शुभ फल प्रदान करि थांती। बृहस्पतिंकर यदि प्रथम दृष्टि होउची पंचम दृष्टि द्वितीय दृष्टि होउची सप्तम दृष्टि एवं तृतीय दृष्टि होउची नवम दृष्टि। जेतेबेले बृहस्पति लग्न कुंडली रे तृतीय स्थान रे रहुचंती सेतेबेले बृहस्पति पंचम दृष्टि सप्तम गृह उपरे पड़ी थाए। सप्तम गृह होउची आपणकर दाम्पत्य जीवन विवाहर स्थान एवं पार्टनरशिप रे व्यापार वाणिज्यर स्थान। जेतेबेले पंचम दृष्टि निश्चित सप्तम स्थान उपरे पड़ी थाए निश्चित आपण पारिवारिक सुख भोग स्त्री सुख भोग प्राप्त करिथांती संतान भोग सुख भोग प्राप्त करिथांती संसार रे मान धन जश वृद्धि आपणकर होइताए। एवं बृहस्पतिंकर जेतेबेले सप्तम दृष्टि आपणकर नवम स्थान को पड़ी थाए। नवम स्थान होची आपणकर भाग्य स्थान। बृहस्पति जेतेबेले तृतीय रे रही कि सप्तम दृष्टि भाग्य नवम स्थान को दृष्टि दउथांती सप्तम दृष्टि सेतेबेले निश्चित आपणकर भाग्यर उन्नति आपणकर पितांक सहित संपर्कर उन्नति आपणकर धर्म वृद्धि एवं मंदिर देवालय इत्यादि प्रतिष्ठा करिबा तांको देव पूजन देव गुरु पितृमातृ भक्ति आपण भितर संचार होता है। आपण से धार्मिक जड़े होती एवं तांकर भाग्य मान धन जश उच्च पद मध्य से प्राप्त
କରିଥାନ୍ତି ଏବଂ ଗୃହ ଏବଂ ଭୂମି ଏକାଧିକ ଗୃହ ଭୂମିର ଅଧିକାରୀ ମଧ୍ୟ ସେ ହେଇଥାନ୍ତି ଯେତେବେଳେ ନବମ ସ୍ଥାନକୁ ବୃହସ୍ପତିଙ୍କର ସପ୍ତମ ଦୃଷ୍ଟି ପଡ଼ୁଛି। ସେତେବେଳେ ତୃତୀୟ ସ୍ଥାନରେ ରହି ବୃହସ୍ପତି ତାଙ୍କର ନବମ ଦୃଷ୍ଟି ପକାଉଛନ୍ତି ଏକାଦଶ ସ୍ଥାନ ଅର୍ଥାତ୍ ଆୟ ସ୍ଥାନ, ଆପଣଙ୍କର ଧନ ଆସିବା ଇନକମ୍ କରିବାର ସ୍ଥାନ ଏବଂ ଉଚ୍ଚ ଶିକ୍ଷାର ସ୍ଥାନ ଉପରେ ଯେତେବେଳେ ବୃହସ୍ପତିଙ୍କର ନବମ ଦୃଷ୍ଟି ରହୁଛି ଏକାଦଶ ଗୃହ ଉପରେ, ନିଶ୍ଚିତ ଜାତକକୁ ବିଭିନ୍ନ କ୍ଷେତ୍ରରୁ ତାଙ୍କର ଉଚ୍ଚ ଶିକ୍ଷା ପ୍ରାପ୍ତ କରିବା, ଉଚ୍ଚ ପଦ ମାନ ଏବଂ ଧନ ପଦବୀରେ ରହି ଧନ ପ୍ରଚୁର କମେଇବା ଏବଂ ସରକାରଙ୍କର ଉଚ୍ଚ ପଦ ସରକାରଙ୍କର କୃପା ଦୃଷ୍ଟି ସଦାସର୍ବଦା ରହିବା ସେ ବ୍ୟକ୍ତିତ୍ୱ ଉପରେ ଏହି ପ୍ରକାର ସୁଖ ଭୋଗ ହେଇଥାଏ ଜାତକକୁ। ଇଏ ଗଲା ବୃହସ୍ପତିଙ୍କର ଶୁଭ ଅବସ୍ଥା। ଯଦି ତାର ବିପରୀତ ବୃହସ୍ପତି ନିଚସ୍ଥ ହେଇକି ତୃତୀୟସ୍ଥ ହେଇଥିବେ, ବୃହସ୍ପତିଙ୍କର ନିଚ ସ୍ଥାନ ହେଉଛି କର୍କଟ ରାଶି, କ୍ଷମା କରିବେ ମକର ରାଶି। କର୍କଟ ରାଶି ହେଉଛି ବୃହସ୍ପତିଙ୍କର ଉଚ୍ଚ, ମକର ରାଶି ହେଉଛି ତାଙ୍କର ନିଚ ସ୍ଥାନ। ଯଦି ତୃତୀୟସ୍ଥ ହେଇଛନ୍ତି ସେଇ ମକର ରାଶିରେ, ନିଶ୍ଚିତ ତାଙ୍କ ଦୃଷ୍ଟି ମଧ୍ୟ ଏତେ ସୁଫଳ ପ୍ରଦାନ କରିନଥାଏ, କାହିଁକିନା ନିଚସ୍ଥ ହେଇକରି ସେ ବୃହସ୍ପତି ବସିଛନ୍ତି ସ୍ଥାନରେ। ଯଦି ବୃହସ୍ପତି ତାଙ୍କର ଶତ୍ରୁମାନଙ୍କ ସହିତ ଯୁକ୍ତ ହେଇଛନ୍ତି, ଯେମିତି ବୁଧ ଏବଂ ଶୁକ୍ର, ଶନି ହେଉଛନ୍ତି ତାଙ୍କର ସମ ଗ୍ରହ, ଶନିଙ୍କ ସହିତ ଯୁକ୍ତ ହେଲେ ଗୁରୁ ସୌରୀ ଯୋଗ ରାଜଯଜ୍ଞ ଯୋଗ ମଧ୍ୟ ଏକ ସୃଷ୍ଟି ହେଇଥାଏ। କିନ୍ତୁ ବିଶେଷ କରି ଯଦି ଶୁକ୍ର ଏବଂ ବୁଧଙ୍କ ସହିତ ଯୁକ୍ତ ହେଉଛନ୍ତି ବା ଶୁକ୍ରଙ୍କ କ୍ଷେତ୍ର ବା ଶୁକ୍ରଙ୍କ ରାଶି ବା ବୁଧଙ୍କ କ୍ଷେତ୍ର ବୁଧଙ୍କ ରାଶିରେ ଯଦି ବୃହସ୍ପତି ତୃତୀୟସ୍ଥ ହେଇଛନ୍ତି, ଏହି ପରିସ୍ଥିତିରେ ମଧ୍ୟ ବୃହସ୍ପତି ଦୁର୍ବଳ ଅବସ୍ଥାରେ ରହିଥାନ୍ତି, ତାଙ୍କର ସେତିକି ଫଳ ଦେବା କଥା ସେ ଦେଇ ପାରିନଥାନ୍ତି। ଅଥବା ବୃହସ୍ପତି ଯେଉଁଠି ତୃତୀୟସ୍ଥ ହେଇଛନ୍ତି ତାଙ୍କର ଶତ୍ରୁ ଶୁକ୍ରଙ୍କର ଦୃଷ୍ଟି ପଡ଼ୁଥିବ ସପ୍ତମ ଦୃଷ୍ଟି ବା ବୁଧଙ୍କର ସପ୍ତମ ଦୃଷ୍ଟି ପଡ଼ୁଥିବ ସେଇ ଶୁକ୍ରଙ୍କ ଉପରେ, ବୃହସ୍ପତିଙ୍କ ଉପରେ, ନିଶ୍ଚିତ ବୃହସ୍ପତି ମଧ୍ୟ ଦୁର୍ବଳ ଅବସ୍ଥାରେ ରହିଥାନ୍ତି, ଯାହାକି ଯେତିକି ଶୁଭ ଫଳ ଦେବା କଥା ମାନ ଧନ ଜ୍ଞାନ ଯାନବାହନ ସୁଖ ଗୃହ ଭୂମିର ସୁଖ ସନ୍ତାନର ସୁଖ ଦାମ୍ପତ୍ୟ ଜୀବନର ସୁଖ ଏହିସବୁ ଭଲ ଭାବରେ ଭୋଗ ହେଇନଥାଏ। ଜାତକକୁ ଥାଇ ମଧ୍ୟ କିଛି ନଥିଲା ଭଳି ତାଙ୍କୁ ଲାଗିଥାଏ, ସବୁ ଥିବ କିନ୍ତୁ ସେ ଅନୁଭବ କରୁଥିବେ ମୋ ପାଖରେ କେହି ନାହାନ୍ତି। ଉଚ୍ଚ ପଦ ଥିବ ଧନ ମଧ୍ୟ ଯେମିତି ଆସୁଥିବ, ଧନ ଚାଲି ଯାଉଥିବ, ଅପାତ୍ରରେ ଧନ ଖର୍ଚ୍ଚ ହେଇଯାଉଥିବ, ତାଙ୍କର ମାନ ସମ୍ମାନ ସେ ପ୍ରାପ୍ତ କରିପାରୁନଥିବେ, ସଂସାରରେ ଲୋକ ଅପମାନିତ କରୁଥିବେ ତାଙ୍କୁ ପ୍ରତ୍ୟେକ କ୍ଷେତ୍ରରେ। ଯଦି ନିଚ ଅବସ୍ଥାରେ ବୃହସ୍ପତି ଶତ୍ରୁଙ୍କ ଦୃଷ୍ଟି ଶତ୍ରୁଙ୍କ ଯୁକ୍ତରେ ରହୁଛନ୍ତି ବୃହସ୍ପତି। ମୋର ଆଶା ଆପଣ ବୁଝିପାରିଥିବେ ତୃତୀୟସ୍ଥ ବୃହସ୍ପତିଙ୍କର ଭାବ ଫଳ। ବୃହସ୍ପତି ଯେତେବେଳେ ତୃତୀୟସ୍ଥ କେଉଁ ଅବସ୍ଥାରେ ରହୁଛନ୍ତି ଯେଉଁ ବିଷୟରେ ଆଲୋଚନା କଲି, ଆପଣ ସର୍ବପ୍ରଥମେ ଆପଣ ଦେଖନ୍ତୁ ବୃହସ୍ପତିଙ୍କର ଆପଣଙ୍କର ଲଗ୍ନ କୁଣ୍ଡଳୀରେ ରହିଛନ୍ତି ବଳବାନ ଅବସ୍ଥାରେ ନା ଦୁର୍ବଳ ଅବସ୍ଥାରେ, ଶତ୍ରୁଙ୍କ ଗୃହରେ ଅଛନ୍ତି ନା ମିତ୍ରଙ୍କ ଗୃହରେ ଅଛନ୍ତି, ନା ମିତ୍ରଙ୍କ ଦୃଷ୍ଟିରେ ଅଛନ୍ତି ନା ଶତ୍ରୁଙ୍କ ଦୃଷ୍ଟିରେ ଅଛନ୍ତି, ନା ଉଚ୍ଚସ୍ଥ ଅଛନ୍ତି ନା ନିଚସ୍ଥ ଅଛନ୍ତି। ଏହି ପରିସ୍ଥିତି ହିଁ ଆପଣଙ୍କୁ ଶୁଭ ଅଶୁଭ ଫଳ ଭୋଗ କରାଇବାର ସହାୟକ ହେଇଥାନ୍ତି। ମୋର ଆଶା ଆପଣ ନିଶ୍ଚିତ ବୁଝିପାରିଥିବେ। ଲଗ୍ନ କୁଣ୍ଡଳୀଟେ ଖୋଲନ୍ତୁ, ଆପଣଙ୍କର ଦେଖନ୍ତୁ ବୃହସ୍ପତିଙ୍କର ତୃତୀୟସ୍ଥ ଫଳ ଆପଣ ଭଲ ଭାବରେ ବୁଝିପାରିବେ। ଯଦି ଆପଣଙ୍କର ଅଶୁଭ ଫଳ ଭୋଗ ହେଉଛି, ବିଚଳିତ ହେବାର ଆବଶ୍ୟକତା ନାହିଁ। ଜ୍ୟୋତିଷଶାସ୍ତ୍ରରେ ଅନେକ ପ୍ରତିକାରର ବିଧାନ ଅଛି, ଆପଣ ନିଶ୍ଚିତ ସେଗୁଡ଼ିକୁ ଆପଣେଇ ପାରିବେ। ଆମ ସହିତ ମଧ୍ୟ ଯୋଗାଯୋଗ କରିପାରିବେ। ପ୍ରତିକାର ପ୍ରାପ୍ତ କରିବା ପାଇଁ ଅନେକ ଜ୍ଞାନୀ ଗୁଣୀ ଜ୍ୟୋତିଷ ଅଛନ୍ତି, ତାଙ୍କ ସହିତ ମଧ୍ୟ ଆପଣ ଯୋଗାଯୋଗ କରିପାରିବେ। ତେବେ ଗୋଟେ ପ୍ରତିକାର ଆପଣଙ୍କୁ କହିଦେଉଛି, ଆପଣ ଶୁଣିଥାନ୍ତୁ। ଗୁରୁବାର ଦିନ ଆପଣ ଶିବଙ୍କୁ ଦର୍ଶନ କରିବେ। ବେଲପତ୍ର ଏବଂ ହଳଦିଆ ଫୁଲ ସହିତ ଆପଣ 27 ସଂଖ୍ୟାରେ ନେଇପାରନ୍ତି, ନହେଲେ 10 ସଂଖ୍ୟାରେ ନେଇପାରନ୍ତି, ନହେଲେ ସପ୍ତମ ସଂଖ୍ୟାରେ ନେଇପାରନ୍ତି। 27ଟି ବେଲପତ୍ର ବା 27ଟି ହଳଦିଆ ଫୁଲ, 7ଟି ବେଲପତ୍ର ବା 7ଟି ହଳଦିଆ ଫୁଲ ନେବେ ଏବଂ କ୍ଷୀରରେ ହଳଦୀ ମିଶ୍ରିତ କରିବେ। ଆପଣ କଞ୍ଚା କ୍ଷୀର ନେବେ, ସେଠି ହଳଦୀ ଗୁଣ୍ଡ କିଛି ପକାଇ ଗୋଳେଇ ଦେବେ, ସେ ବେଲପତ୍ର ସହିତ ହଳଦିଆ ଫୁଲ ଦେବେ ଏବଂ ହଳଦୀ ମିଶ୍ରିତ କ୍ଷୀର ଶିବଙ୍କୁ ସମର୍ପଣ କରିବେ ଏବଂ ଦର୍ଶନ କରିବେ। ଆପଣଙ୍କ ଗୋତ୍ର ନାଁରେ ଜଣେଇ ନିଶ୍ଚିତ ଆପଣଙ୍କର ଯଦି ବୃହସ୍ପତି ଅଶୁଭ ଫଳ ପ୍ରାପ୍ତ କରୁଛନ୍ତି, ଆପଣଙ୍କ ବିବାହ କ୍ଷେତ୍ରରେ
आपणकर कर्म वृत्ति व्यवसाय क्षेत्र में आपणकर ज्ञान क्षेत्र में जमी पाठ पढ़ारे उच्च शिक्षा प्राप्ति बाधा सृष्टि होची यही सब समस्या आपण ये प्रतिकाटी आपणे पारे निश्चित मोर आशा आपण निश्चित आपणकर किसी ज्ञान प्राप्त करेंगे। तेबे दर्शक बंधु भिडटी को मुझे संपूर्ण कली पुणी थे आपण मान सम्मुख में एक नूतन भिडियो नूतन विषय वस्तु सहित उपस्थित हेबी। ओम नमः शिवाय। जय जगन्नाथ।